ວັນນີ້ເວລາ 14 ນາລິກາ ณ ຫ້ອງປະຊຸມໂຮງຮຽນເຈສີ ບ້ານຫີນແປງ ນາຍສັນຍະລັກ ລຸສີດາ ຜູ້ອຳນວຍການໂຮງຮຽນ ພ້ອມດ້ວຍຄະນະຄູ ບຸກຄະລາກອນ ແລະ ນັກຮຽນຫ້ອງຮຽນສີຂາວ ໄດ້ໃຫ້ການຕ້ອນຮັບຜູ້ອຳນວຍການໂຮງຮຽນ, ຄະນະຄູ ແລະ ນັກຮຽນຈາກໂຮງຮຽນບ້ານບໍ່ນ້ອຍປະຊາສັນ ຕຳບົນຊຽງຍືນ ອຳເພີເມືອງ ຈັງຫວັດອຸດອນທານີ ທີ່ໄດ້ເດີນທາງມາລົງນາມໃນບັນທຶກຂໍ້ຕົກລົງ MOU ໃນໂຄງການສະຖານສຶກສາສີຂາວປອດຢາເສບຕິດ ແລະ ອະບາຍະມຸກ ເພື່ອທຳຂໍ້ຕົກລົງໃນການດຳເນີນງານຕາມວັດຖຸປະສົງຂອງໂຄງການສະຖານສຶກສາສີຂາວປອດຢາເສບຕິດ ແລະ ອະບາຍະມຸກ. ການດຳເນີນການເປັນໄປດ້ວຍຄວາມຮຽບຮ້ອຍ. ຂໍຂອບຄຸນທຸກທ່ານທີ່ມີສ່ວນຮ່ວມໃນການດຳເນີນການຄັ້ງນີ້ ຈົນສຳເລັດລຸລ່ວງດ້ວຍດີ.